ະບາຍດີ ສຸດທ້າຍກໍມາຮອດບ້ານຫີມຈົນໄດ້. ຕອນນີ້ມາຢູ່ເທິງວັດພີ້ ວ່າຫາກໍມາຮອດນີ້ແຫຼະ. ແລະບັນຍາກາດຢູ່ບ້ານຫັ້ນບໍ່ເຮັດໄດ້ຖ່າຍໃຫ້ເບິ່ງ ແລ້ວໜ້ອຍໜຶ່ງເຮົາເປີດພິທີນີ້ແລ້ວ ແລ້ວຊິລົງໄປຖ່າຍໃຫ້ເບິ່ງບັນຍາກາດບຸນຢູ່ບ້ານພຸ້ນ ໂຄດຄຶກຄື້ນເລີຍ. ອັນນີ້ກໍແມ່ນຜູ້ເຖົ້າຜູ້ແກ່ມາເຝົ້າກອງທານ ເຮັດກອງທານຫຼາຍ. ໂອ້ ຖືວ່າເປັນງານບຸນໃຫຍ່ເດ້ ມີພໍ່ບຸນລົມມາພ້ອມ ມາແຕ່ເມືອງຊຳເໜືອ. ອາກາດມື້ນີ້ກໍບໍ່ຮ້ອນບໍ່ໜາວ ເຢັນໆ ທຳມະດາ ມີຝົນເລັກນ້ອຍ. ຖືວ່າເປັນບຸນໃຫຍ່. ອັນນີ້ກໍແມ່ນອັນຄະນະທາງບ້ານ. ຊິເບິ່ງ ອັນນີ້ລະແມ່ນຕົ້ນເງິນຕົ້ນຄຳ ຄັນແມ່ນຢູ່ຊຳເໜືອຫັ້ນ ອັນນີ້ນະ. ໂທ້ ງາມເດ້. ມີກອງເຂົ້າພ້ອມ. ຄັກໆໆ ອັນນີ້ແມ່ນການເຮັດບຸນເຮັດທານ ຢູ່ວັດບ້ານຫີມ ເມືອງຊຳເໜືອ ແຂວງຫົວພັນ. ອັນນີ້ກໍກຽມຈະເປີດພິທີບຸນເປັນທາງການ. ບັນຍາກາດຮອບໆບ້ານ ຊາວບ້ານເຂົາເຈົ້າກໍກຽມພາເຂົ້າຕອນຄ່ຳ ຄືວ່າແບບກິນເຂົ້າສາມັກຄີ ຄືເຫັນຢູ່ບ້ານເຕີມຫັ້ນແຫຼະ ກິນເຂົ້າສາມັກຄີຕອນຄ່ຳປີນີ້ ຫຼືວ່າເຮັດທານ. ອາຫານການກິນກໍມີຫຼາຍແນວ ກໍມີທັງແກງ ທັງລາບ ແລ້ວກໍມີທັງເລືອດພ້ອມ ມີທັງສຸກທັງດິບ. ເປັນຕົວຄວາຍທີ່ເຂົາເຈົ້າຂ້າເຊີຕອນເຊົ້າ ແທ້ຕອນເຊົ້າມາທັນ ເຂົາເຈົ້າແຫ່ກອງທານຫັ້ນ ແທ້ເຊີກໍຊິງາມຢູ່. ນີ້ແມ່ນປະຊາຊົນເຂົາເຈົ້າກຳລັງມາລໍຖ້າເປີດພິທີແລ້ວ. ເປັນບັນຍາກາດຄຶກຄື້ນເດ້ ເຮົາຢູ່ໃນເມືອງຍັງບໍ່ຄັກເທົ່າສ່ຳນີ້ນະ. ມີຝົນ ຝົນປ່ອຍໆ ເລັກໆ ນ້ອຍໆ. ອັນນີ້ກໍແມ່ນພິທີເປີດ ພິທີເປັນທາງການມອບຮັບກຸຕິຫຼັງເມືອ ແມ່ນກຸຕິຕົວນີ້ແຫຼະ ກຸຕິຫຼັງເມືອ ເປັນເງິນ 32,573,000 ຫາກໍສ້າງແລ້ວເນາະ. ພີ່ນ້ອງຢູ່ເກີແລະຢູ່ໄກເນາະ ທີ່ມີຄະນະພັກ ຄະນະປົກຄອງບ້ານຫີມ ພາກສ່ວນທີ່ກ່ຽວຂ້ອງຈົ່ງຮັບຮູ້ ແລະ ພ້ອມກັນຈັດຕັ້ງປະຕິບັດໃຫ້ຖືກຕາມລະບຽບ. ແປດ ເກົ້າ ສາທຸ ສາທຸ ສາທຸ. ຕອນນີ້ກະກະກຽມແຂ່ງຕີກອງແບບສະໄໝບູຮານເລີຍ ອັນນີ້ນະ. ແຕ່ລະບ້ານມັນມີກິລາມາແຕ່ບ້ານເຕີມນີ້ ນັກກິລາມາແຕ່ບ້ານເຕີມ ບ້ານໂຄກ ບ້ານຫີມ ແລ້ວກໍບ້ານນາຕາງ ບ້ານພຽງ ແລ້ວກໍນາດວງ ແລະ ມັນເປັນບ້ານອ້ອມແອ້ມບ້ານຫີມນີ້ລະ ທີ່ວ່າເຂົາເຈົ້າເຊີນມານະ. ກອງກໍກອງແຕ່ເຖົ້າແຕ່ແກ່ເດ້ນີ້ ກອງສະໄໝບູຮານເດ້. ນີ້ນະ ເຫັນບໍ່? ມີການມອບພວງຂ້າງແນ່ເດ້. ໄດ້ 50,000 ແລ້ວເວີຍ ໄດ້ແຂງໄດ້ 50,000 ແລ້ວ. ບ້ານນາຕ່າງອັດສີດ 50,000 ກ່ອນແລ້ວ. ໄດ້ກ່ອນ ໄດ້ກ່ອນ. ອັນນີ້ແມ່ນນັກກິລາ ນັກກິລາກຽມ ນັກກິລາຕີກອງ. ບ້ານຮີມ ບ້ານຮີມ ຫວັງວ່າຊິໄດ້ທີໜຶ່ງ. ນາຕ່າງ ອັນນີ້ນາຕ່າງ ອັດສີດ 50,000. ບ້ານພຽງ ມາຄົນດຽວໂລດ ຄົນດຽວເຈາະລໍ ໜ້າດວງແຮງ. ໂອ້ ສຸດຍອດ. ອັນນີ້ບ້ານນາດວງ ລໍກອງ ລໍກອງ ເອົາ. ຖືກແລ້ວ. ອັນນີ້ເປັນບັນຍາກາດຢູ່ພາຍໃນບ້ານ ເຂົາເຈົ້າກໍເຮັດອັນ ທານເຮືອນໃຜເຮືອນມັນເລີຍ ເຮັດ ເອົາເຕັນມາເຊີໜ້າເຮືອນນະ ຮັບແຂກໃຜແຂກມັນ ຮັບແຂກໃຜແຂກມັນເລີຍ. ເວົ້າຄັກອະ ອັນ ຜູ້ສາວ ຊື່ເລີຍຫວາ ຊື່ເລີຍຫວາ ຊື່ໃໝ່ ໂສດ ໂສດ ໂສດ. ວ້າວ ສາວບັກຫຼາຍ. ໂອ້ ເຈົ້ານີ້ກໍມາມື້ລະ. ອັນນີ້ເປັນບັນຍາກາດ ບັນຍາກາດຄຶກຄື້ນເດ້. ເມື່ອກີ້ມາແຮງຄຶກຄື້ນກວ່ານີ້ມື້. ຕອນນີ້ຢູ່ວັດເຂົາກຳລັງອັນນັ້ນມື້ ເຂົາກຳລັງແຂ່ງຕີກອງ ແຕ່ວ່າຊວນມາເລາະອັນບັນຍາກາດກ່ອນ. ນີ້ສາວມາແຕ່ນາສະລາ. ຖ່າຍຮູບ. ຮະ ໂອ້ຍ ບໍ່ເຮຮອດຍາມ. ບໍ່ ບໍ່ເຮ ບໍ່ເຮ. ມາຍິງປືນ ຍິງປືນນະ. ໂອ້ຍ ສະບັນນາສົດເກີນເອີຍ. ເພິ່ນເລາະໄປເບິ່ງຢູ່ເຕີນໜ້ອຍໜຶ່ງກ່ອນ. ອັນນີ້ກໍບັນດານັກລົງທຶນອັນນີ້ນະ. ໂອ້ ກໍສົມກັບບຸນ ບັນຍາກາດບຸນວັດສະໄໝແຕ່ກີ້ແບບນີ້ເລີຍ. ຍິງປຸມປອງບໍ່ ແຖມປູປານ້ຳເຕົ້າ. ຝາກຕິດຕາມໄວ້ໂລດ. ມື້ນີ້ວ່າມ່ວນແນ່ນອນ. ວັນໂວ ໂອ ວັນໂວ ໂອເຄກໍມາ. ໄປ ອັນນີ້ສ່ຽວຢູ່ອັນບ້ານພຽງ. ຕ່າງແລ້ວເນາະ. ແມ່ນ ແມ່ນ ແມ່ນ. ມາເດີ ມາເດີ ຊິຮອດຍາມຕີແລ້ວເດ້. ແລະ ແລ້ວຄ່ຳຄືນທີ່ຈະໄດ້ ໂສດ ວັນນີ້ນະ ບໍ່ລວມອື່ນ ໂສດ ໂສດເດີ ຈີບໄດ້ທັງກ້ອງເລີຍ. ອົມພະມາພູດກໍໄມ່ເຊື່ອ. ຢ່າວ່າແຕ່ ຢ່າວ່າແຕ່ອົມພະເລີຍ ອົມວັດກໍໄມ່ເຊື່ອ. ໂອ້ຍ ເອົາໄປຄຸມປານນີ້ນະ ຈີບນ້ອງເລີຍຊະ. ບໍ່ ແຕ່ວ່າຄົນນີ້ສາຍຕາສັ້ນນະ. ແມ່ນ ຄຸນຈະບູລລີເຮົາທຳໄມ? ສາຍຕາສັ້ນ. ຜູ້ໃດທີ່ຊອບສາວແວ່ນເດີ ຈີບໄດ້. ນ້ອຍໆ ອັນນີ້ໂສດເດີ. ແລະ ຄ່ຳຄືນຂອງມື້ສຸດທ້າຍບ້ານອີມ ກໍຊິໄດ້ປິດລົງເທົ່ານີ້ລະ. ເມົາແລ້ວມື້ນີ້ ໄປນອນໂລດ. ບາຍບາຍ.